ܝܘܣܦ ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ ܚܕܥܣܝܪܝܐ ܝܘܠܦܢܝܐ، ܕܪܫܐ ܕ14. ܒܬܪ ܡܐ ܫܩܠ ܠܢ ܫܢܬ̈ܐ ܘܦܛܘܪ̈ܝܬܐ ܘܩܕܡܝܬ̈ܐ ܘܣܘܟܝܗܢ ܘتفاصيل ܕܝܗܢ ܟܠܗ ܘܕܝܠܝܬܝܗܢ ܟܠܗ، ܐܕܝܘܡ ܒܫܩܠܚ ܓܘ ܦܣܘܩܐ ܕܬܫܥܐ، ܒܫܩܠܚ ܒܣ ܕܝܥܝܬ̈ܐ، ܝܥܝܬ̈ܐ بشكل عام. ܫܩܠܚ ܒܣ ܕنباتات بشكل عام، ܡܢ ܡܢܕܝ ܝܠܗ ܡܬܘܪܣܐ نباتات ܘܡܐ ܛܘܠܐ ܚܝܘܬܝܗܢ وإلى آخره. ܪܘܟܒܝܗܢ ܡܢ ܡܢܕܝ ܝܠܗ ܡܬܘܪܣܐ ܘܠܡܐ ܝܥܝܫܝ ܘܡܐ ܛܘܠܐ ܥܒܕܝ ܠܗ ܒܢܝܢܐ ܒܗܪܝܐ وإلى آخره من معلومات. ܒܐܬܚ ܐܠ ܙܢܢܝܘܬܐ ܕܝܥܝܬ̈ܐ. ܫܠܛܢܝ ܝܥܝܬ̈ܐ ܥܠ ܒܪܙܐ ܘܣܘܓܐ ܕܡܫܘܚܝܬ̈ܐ ܡܝܝ̈ܐ، ܝܥܢܝ أغلبية ܕܝܥܝܬ̈ܐ ܐܝܟܐ ܝܥܝܫܝ؟ ܥܠ ܒܪܙܐ ܘܓܘ ܡܫܘܚܬܐ ܡܝܝܬܐ، ܥܠ مساحة مائية. ܡܒܝܢܐ ܙܢܢܝܘܬܐ ܓܘܪܬܐ، ܪܒܐ أنواع ܐܝܬܠܢ ܡܢ ܝܥܝܬ̈ܐ، ܟܕ ܚܕܟܡܐ ܡܢܝܗܝ ܠܐ ܙܝܕ ܡܘܫܚܐ ܕܦܬܝܘܬܝܗܝ 1 ܡܠܝܡܬܪܐ، ܘܚܕܟܡܐ ܐܚܪ̈ܢܐ ܪܘܝ ܘܡܛܝ ܪܡܘܬܐ ܕܙܝܕ 100 ܡܬܪ̈ܐ، ܝܥܢܝ ܐܝܬܠܢ ܪܡܘܬܐ مختلفة، ܝܥܢܝ ܡܫܘܚܠܦܬܐ ܓܘ ܝܥܝܬ̈ܐ. ܚܕܟܡܐ ܡܢܝܗܝ ܠܐ ܝܠܗܝ ܪ̈ܘܡܢܐ ܘܚܕܟܡܐ ܡܢܝܗܝ ܝܠܗܝ ܪܒܐ ܪ̈ܘܡܢܐ، ܒܚܙܚ ܠܗ ܕܡܛܝ ܘܙܝܕܝ ܠ100 ܡܬܪ̈ܐ. ܒܐܬܚ ܐܠ ܕܐܕܫܢܬܐ ܕܝܥܝܬ̈ܐ، ܡܐ ܛܘܠܐ ܦܝܫܝ ܡܐܘܕܫܢܐ ܝܥܝܬ̈ܐ؟ ܡܣܢܕܬܐ ܥܠ ܐܝܬܘܬܐ ܕܙܩܘܪܐ ܡܢܝܐ ܓܘ ܝܥܝܬ̈ܐ، ܝܥܢܝ ܐܢ ܡܝܬܚ سؤال، ܦܝܫܝ ܐܘܕܫܢܐ ܝܥܝܬ̈ܐ ܒܬ ܟܠܬܐ ܥܠ فراغ، ܒܬ ܟܠܬܐ ܥܠ ܙܩܘܪܐ، ܥܠ ܐܝܬܘܬܐ ܕܙܩܘܪܐ ܡܢܝܐ ܓܘ ܝܥܝܬ̈ܐ. وطبعا ܟܡܐ ܣܗܡܐ ܕܝܥܝܬ̈ܐ ܐܝܬܠܢ؟ ܐܝܬܠܢ 12 ܣܗܡܐ ܡܢ ܝܥܝܬ̈ܐ، 12 ܣܗܡܐ ܡܢ ܝܥܝܬ̈ܐ. ܐܕܫܢܝ ܣܗܡܐ ܕܝܥܝܬ̈ܐ 12 ܓܘ ܬܪܝܢ ܟܢܘܫܝܬ̈ܐ. ܐܢܝ 12 ܣܗܡܐ ܕܝܥܝܬ̈ܐ ܝܠܗ ܡܐܘܕܫܢܐ ܓܘ ܬܪܝܢ ܟܢܘܫܝܬ̈ܐ. ܟܢܘܫܬܐ ܩܕܡܝܬܐ ܝܠܗ ܣܗܡܐ ܬܠܬܐ ܠܝܥܝܬ̈ܐ ܠܐ ܡܢܝ̈ܐ، ܒܨܪܝ ܕܙܩܘܪ̈ܐ ܡܢܝ̈ܐ ܫܪܝܪ̈ܐ ܘܥܩܪ̈ܐ ܘܫܩ̈ܐ ܘܛܪ̈ܦܐ ܫܪܝܪ̈ܐ. ܝܥܢܝ ܐܕܫܐ ܩܕܡܝܐ ܝܠܗ ܝܥܝܬ̈ܐ ܠܐ ܡܢܝ̈ܐ، ܝܥܢܝ ܠܝܬ ܠܗܝ ܙܩܘܪ̈ܐ ܡܢܝ̈ܐ ܫܪܝܪ̈ܐ، ܠܝܬ ܠܗܝ ܥܩܪ̈ܐ، ܠܝܬ ܠܗܝ ܫܩܐ ܘܛܪܦܐ ܫܪܝܪܐ. ܘܝܥܝܬ̈ܐ ܡܢܝ̈ܐ ܦܠܓܝ ܠܬܪܝܢ ܟܢܘܫܝܬ̈ܐ. ܝܥܝܬ̈ܐ ܠܐ ܡܢܝ̈ܐ ܐܡܝܪܢ ܠܝܬ ܠܢ ܛܪ̈ܦܐ ܘܫܩ̈ܐ وإلى آخره. ܝܥܝܬ̈ܐ ܡܢܝ̈ܐ ܦܠܓܝ ܠܬܪܝܢ ܟܢܘܫܝܬ̈ܐ، ܟܢܘܫܬܐ ܕܝܥܝܬ̈ܐ ܠܐ ܒܪܙܪܥܝܐ ܘܟܢܘܫܬܐ ܕܝܥܝܬ̈ܐ ܒܪܙܪܥܝܐ. ܘܡܦܪܝ ܒܪܙܪܥܐ ܠܦܪܝܬܐ، ܚܒܫܝ ܝܥܝܬ̈ܐ ܒܪܙܪܥܝܐ ܥܠ ܐܪܒܥܐ ܣܗܡܐ ܡܢ ܡܫܠܚܐ ܕܒܪܙܪܥܐ، ܘܐܢܝ ܚܒܫܝ ܐܝܠܢܐ ܕܨܢܘܒܪ ܕܡܦܪܝ ܒܪܙܪܥܐ. ܐܝܐ واضح ܝܠܗ أنه ܟܠ ܒܪܙܪܥܝܐ ܝܥܢܝ ܐܝܬ ܠܗ ܒܪܙܪܥܐ، ܟܠ ܠܐ ܒܪܙܪܥܝܐ ܝܥܢܝ ܠܝܬ ܠܗ ܒܪܙܪܥܐ. ܦܐܫ ܡܫܡܗܐ ܒܫܡܐ ܕܝܥܝܬܐ ܗܒܘܝܬܐ. ܚܕܟܡܐ ܝܥܝܬ̈ܐ ܒܪܙܪܥܝܐ ܝܠܗ ܝܥܝܬ̈ܐ ܗܒܘܝܐ، ܦܝܫܝ ܡܫܡܗܐ ܫܡܝܗܝ ܝܥܝܬ̈ܐ ܗܒܘܝܐ، ܐܝܢܝ ܕܡܦܪܝ ܓܘܝܐ ܕܦܐܪ̈ܐ ܢܛܪ̈ܢܐ ܒܪܙܪܥܐ ܘܡܢܗ ܐܝܠܢܐ ܕܚܒܘܫ̈ܐ ܘܠܝܡܘܢ. ܚܕܟܡܐ ܐܝܠܢ̈ܐ ܒܪܙܪܥܝܐ ܟܐ ܦܝܫܝ ܩܪܝܐ ܫܡܝܗܝ ܐܝܠܢ̈ܐ ܗܒܘܝܐ، ܒܚܙܚ أنه ܒܪܙܪܥܐ ܟܐ ܦܝܫܝ ܓܘ ܦܐܪ̈ܐ، ܒܪܙܪܥܐ ܟܐ ܦܝܫܝ ܓܘ ܦܐܪ̈ܐ ܡܐܟ ܐܝܬܠܢ ܐܝܠܢܐ ܕܚܒܘܫ̈ܐ، ܒܪܙܪܥܐ ܟܐ ܗܘܝܐ ܓܘ ܚܒܘܫܐ، ܘܐܝܠܢܐ ܕܠܝܡܘܢ ܟܐ ܗܘܝ ܒܪܙܪܥܐ ܕܝܗ ܐܦ ܓܘ ܠܝܡܘܢ، ܘܪܒܐ ܐܝܠܢ̈ܐ ܐܚܪ̈ܢܐ ܒܚܙܚ ܒܪܙܪܥܐ ܓܘ ܦܐܪܐ، ܓܘ ܦܐܪܐ ܕܝܗ. ܐܝܬܠܢ ܚܙܙܝܬ̈ܐ، ܐܬܐ ܠܗ ܚܕ ܡܢ ܐܕܫ̈ܐ ܕܝܥܝܬ̈ܐ. ܚܙܙܝܬ̈ܐ ܝܠܗ ܡܢ ܝܥܝܬ̈ܐ ܠܐ ܡܢܝ̈ܐ، ܐܚܢܝ ܐܡܝܪܢ ܝܠܗ ܡܩܘܣܡܐ ܠܡܢܝ̈ܐ ܘܠܐ ܡܢܝ̈ܐ ܝܥܝܬ̈ܐ. ܚܙܙܝܬ̈ܐ ܝܠܗ ܝܥܝܬ̈ܐ ܠܐ ܡܢܝ̈ܐ، ܝܠܗ ܙܥܘܪ̈ܐ ܪܒܐ، ܡܛܝܐ ܪܡܘܬܝܗܝ ܥܝܕܐܝܬ 1 ܗܠ 2 ܣܢܬܝܡܬܪ̈ܐ ܒܠܚܘܕ. ܝܥܢܝ ܪܡܘܬܝܗܝ ܝܢ ارتفاع ܕܝܗܝ ܝܠܗ ܒܠܚܘܕ 1 ܥܠ 2 ܣܢܬܝܡܬܪ̈ܐ. ܚܝܝ ܣܘܓܐ ܕܚܙܙܝܬ̈ܐ ܥܠ ܒܪܙܐ، ܚܙܚ ارتفاع ܕܝܗ ܝܠܗ ܡܢ 1 ܗܠ 2 ܣܢܬܝܡܬܪ، ܘܝܥܝܫܝ ܠܒܪܙܐ، ܐܠܐ ܐܢܝ ܣܢܩܝ ܠܡܝܐ ܠܦܪܝܬܐ ܓܢܣܝܬܐ، ܝܗܒܐ ܠܗܢ ܦܪܝܬܐ ܓܢܣܝܬܐ ܘܝܣܢܩܝ ܠܡܝܐ. ܡܛܠ ܟܘܪܬܐ ܓܢܣܝܐ ܕܟܪܝܐ ܣܚܝ ܓܘ ܡܝܐ ܘܡܛܝ ܠܒܥܘܢܐ. ܡܢ ܡܬܚ تعليل ܐܘ ܡܚܙܝ ܥܠܬܐ، ܠܡܐ ܟܐ ܣܢܩܝ ܚܙܙܝܬ̈ܐ ܠܡܝܐ ܓܘ ܥܡܠܝܬܐ ܕܦܪܝܬܐ ܓܢܣܝܬܐ، ܒܐܡܪܚ ܒܥܠܬܐ ܕܟܘܪܬܐ ܓܢܣܝܐ ܕܟܪܝܐ ܝܣܚܝ ܓܘ ܡܝܐ ܘܝܡܛܝ ܠܒܥܬܐ. ܟܡܐ ܣܗܡܐ ܐܝܬܠܢ ܕܚܙܙܝܬ̈ܐ؟ ܐܝܬܠܢ ܬܠܬܐ ܣܗܡܐ ܕܚܙܙܝܬ̈ܐ، ܡܕܟܪܚ ܡܢܝܗܝ ܣܗܡܐ ܕܚܙܙ، ܡܢ ܡܢܕܝ ܝܠܗ ܡܬܘܪܣܐ ܘܕܐܟܝ ܝܠܗ ܦܝܫܐ ܡܬܘܪܣܐ. ܬܪܣ ܓܘܫܡܐ ܕܝܥܝܬܐ ܕܚܙܙ ܡܢ ܬܪܝܢ ܣܗܡܐ، ܣܗܡܐ ܡܫܓܝܐ ܕܡܘܬ ܛܪܦܝܐ ܘܣܗܡܐ ܒܘܓܝܐ ܐܝܟ ܕܡܘܬ ܫܩܐ. ܝܥܝܬܐ ܕܚܙܙ ܝܠܗ ܡܬܘܪܨܬܐ ܡܢ ܬܪܝ ܣܗܡ̈ܐ. ܣܗܡܐ ܡܫܓܝܐ ܕܡܘܕ ܛܪܦܐ، ܝܥܢܝ شبيه ܝܠܗ ܒܛܪܦܐ، ܡܐܟ ܕܐܡܝܪܢ ܠܝܬ ܠܗ ܛܪܦܐ، فإذن ܝܠܗ شبيه ܒܛܪܦܐ. ܘܣܗܡܐ ܒܘܓܝܐ ܐܝܟ ܕܡܘܕ ܫܩܐ، ܠܝܬ ܠܗ ܫܩܐ، ܒܣ ܐܝܬ ܠܗ ܣܗܡܐ ܒܘܓܝܐ ܕܝܠܗ شبيه ܠܫܩܐ. ܣܗܡܐ ܡܫܓܝܐ ܣܬܝܬܐ ܓܘ ܥܦܪܐ ܡܨܥܐ ܕܪܘܟܒܐ ܕܥܩܪܐ، ܒܨܪܝ ܕܙܩܘܪ̈ܐ ܡܢܝ̈ܐ، ܐܡܝܪܢ ܠܝܬ ܠܗ ܙܩܘܪ̈ܐ ܡܢܝ̈ܐ، فإذن ܠܝܬ ܠܗ ܛܪܦܐ ܘܫܩܐ ܫܪܝܪܐ. ܐܠܐ ܡܝܨܐ ܡܝ̈ܐ ܘܗܘܠܐ ܬܘܪܣܝܐ ܠܐ ܗܕܡܝܐ ܐܝܟ ܥܩܪܐ، أكيد، ܦܠܚ حال ܕܝܗ حال ܕܥܩܪܐ، ܟܐ ܡܝܨܐ ܡܝ̈ܐ، ܟܐ ܡܝܨܐ ܗܘܠܐ ܕܬܘܪܣܝܐ. ܣܗܡܐ ܕܒܘܓܐ ܡܣܬܬܐ ܒܣܗܡܐ ܡܫܓܝܐ ܘܣܢܕ ܐܠܗ ܕܝܗ. ܐܢ ܐܬܚ ܡܒܩܪܚ سؤال، ܡܐ ܝܠܗ ܐܢܢܩܝܘܬܐ ܕܚܙܙ؟ ܡܐ ܝܠܗ أهمية ܕܚܙܙ؟ ܡܐ ܝܠܗ مهمة ܕܚܙܙ؟ ܝܢ ܡܐ ܝܠܗ ܕܝܠܝܬܐ ܕܚܙܙ؟ ܫܘܬܦܝ ܓܘ ܬܪܨܬܐ ܕطبقة ܡܢ ܥܦܪܐ ܥܬܝܪܐ ܒܗܘܠܐ ܗܕܡܝܐ. أكيد، ܡܫܘܬܦܝ ܓܘ ܬܪܨܬܐ ܕطبقة ܡܢ ܥܦܪܐ ܐܝܬ ܒܗ ܪܒܐ ܗܘܠܐ ܗܕܡܝܐ، ܐܝܬ ܒܗ ܪܒܐ سمادات، ܐܢܐ ܡܢܝ ܝܠܗ؟ ܚܙܙ. ܘممكن ܠܝܥܝܬ̈ܐ ܐܚܪ̈ܢܐ ܕܪܘܝ ܥܠܗ ܘܡܟܠܝ ܚܙܙܝܬ̈ܐ ܡܢ ܓܪܒܬܐ ܕܥܦܪܐ، ܡܟܣܝܬܐ ܠܫܛܚܐ ܕܥܦܪܐ ܘܡܝܨܬܐ ܕܡܝ̈ܐ، ܟܐ ܡܟܠܝ ܗܡ ܡܢ ܓܪܒܬܐ ܝܢ ܡܢ انجراف ܕܥܦܪܐ ܝܢ ܡܢ ܨܠܝܬܐ ܕܥܦܪܐ، ܐܢܐ ܟܠܗ ܚܙܙ ܟܐ ܡܬܒܬܝ ܠܗ ܥܦܪܐ ܕܠܐ ܒܪܐ انجراف، ܕܠܐ ܒܪܐ ܨܠܝܬܐ ܕܥܦܪܐ. مثال ܠܚܙܙ ܝܠܗ sphagnum، مثال ܠܚܙܙ ܝܠܗ sphagnum، ܝܠܗ ܚܕ ܛܘܦܣܐ ܠܚܙܙ، ܝܢ ܫܚܪܐ ܕܒܝܬܐ ܟܐ ܩܪܚ ܠܗ ܫܡܐ ܕܝܗ، ܝܠܗ ܓܢܣܐ ܡܢ ܚܙܙܝܬ̈ܐ ܒܪܝܐ، ܒܪܝܐ ܡܒܪܙܬܝܗܝ ܠܡܦܠܚܬܐ ܐܝܟ ܝܩܕܐ، ܟܐ ܦܐܫ ܡܘܦܠܚܐ ܐܘܐ sphagnum ܡܐܟ وقود. ܡܫܘܒܗܐ ܝܠܗ sphagnum ܡܨܝܬܐ ܥܠ ܡܝܨܬܐ ܕܡܝ̈ܐ ܘܚܡܝܬܐ. ܐܝܬ ܠܗ ܚܕ ܡܝܙܐ sphagnum، ܝܠܗ ܐܕܫܐ ܡܢ ܐܕܫ̈ܐ ܕܚܙܙ، ܐܝܬ ܠܗ ܚܕ ܡܝܙܐ إنه ܟܐ ܡܝܨ ܡܝ̈ܐ ܘܟܐ ܚܡܐ ܠܗ، ܟܐ ܡܝܨ ܡܝ̈ܐ ܘܟܐ ܩܦܙ ܠܗ ܓܘܝܐ ܕܝܗ. ܐܝܬܠܢ ܝܥܝܬ̈ܐ ܡܢܝ̈ܐ، ܐܝܬܠܢ سؤال ܠܐܟܐ ܦܚܡ ܒܝܢ ܝܥܝܬ̈ܐ ܡܢܝ̈ܐ ܘܝܥܝܬ̈ܐ ܠܐ ܡܢܝ̈ܐ. ܚܒܫܝ ܝܥܝܬ̈ܐ ܡܢܝ̈ܐ ܥܠ ܙܩܘܪ̈ܐ ܡܘܒܠܢ̈ܐ ܕܝܠܢܝ̈ܐ، ܙܩܘܪ̈ܐ ܩܝܣܝ̈ܐ ܘܟܘܬܝܢ̈ܐ، ܐܢܝ ܡܫܢܝ ܡܝ̈ܐ ܘܗܘܠܐ ܡܕܝܘܐ ܡܢ ܢܬܐ ܠܢܬܐ ܓܘ ܝܥܝܬܐ. ܡܕܡ ܝܘܚ ܒܐܡܪܐ ܝܥܝܬ̈ܐ ܡܢܝ̈ܐ، ܝܥܢܝ ܐܝܬܠܗ ܡܢܐ، ܐܝܬܠܗ وسائل نقل. ܐܢܐ وسائل نقل ܡܐ ܥܒܕܝ؟ ܡܫܢܝ ܡܝ̈ܐ ܘܗܘܠܐ ܡܕܝܘܐ ܡܢ ܡܢܬܐ ܠܡܢܬܐ ܓܘ ܝܥܝܬܐ. ܐܢܐ ܐܢܝ ܝܥܝܬ̈ܐ ܝܠܗ ܝܥܝܬ̈ܐ ܡܢܝ̈ܐ. ܡܨܝܢܬܐ ܝܠܗ ܠܝܥܝܬ̈ܐ ܡܢܝ̈ܐ ܕܪܘܝ ܗܠ ܕܡܛܝ ܥܩܪܐ ܒܘܫ ܓܘܪܐ ܠܥܩܪܐ ܕܝܥܝܬ̈ܐ ܠܐ ܡܢܝ̈ܐ. فإذن ما عدا نقل ܕܡܝ̈ܐ ܘܗܘܠܐ ܬܘܪܣܝܐ، ܝܥܝܬ̈ܐ ܡܢܝ̈ܐ ܪܘܝ ܘܡܛܝ ܠܥܩܪܐ ܪܒܐ ܓܘܪܐ، ܒܘܫ ܓܘܪܐ ܡܢ ܝܥܝܬ̈ܐ ܠܐ ܡܢܝ̈ܐ. وأيضاً، ܚܝܝ ܓܘ ܡܢܝܢܐ ܒܘܫ ܓܘܪܐ ܡܢ ܐܕܫ̈ܐ ܕܟܪܘܟܝܐ ܡܚܕܘܪܝܐ ܕܚܝܝ ܓܘܗ ܝܥܝܬ̈ܐ ܠܐ ܡܢܝ̈ܐ، ܚܝܝ ܓܘ ܡܚܕܘܪܐ ܒܘܫ ܓܘܪܐ ܡܢ ܝܥܝܬ̈ܐ ܠܐ ܡܢܝ̈ܐ. ܫܒܩܝ ܫܩܐ ܚܝܠܢܐ ܠܝܥܝܬ̈ܐ ܡܢܝ̈ܐ ܥܠ ܪܘܝܬܐ ܗܠ ܕܡܛܝ ܠܝܘܪܟܐ ܓܘܪܐ ܥܠܝܗܝ ܒܝܗ ܝܥܝܬ̈ܐ ܐܚܪ̈ܢܐ ܘܥܕܪܝ ܠܗܝ ܡܢ ܩܒܠܬܐ ܕܟܘܝܠܐ ܡܢ ܒܗܪܐ ܕܫܡܫܐ ܒܘܫ ܪܒܐ ܡܢ ܡܐ ܕܫܩܠܝ ܠܗ ܝܥܝܬ̈ܐ ܟܪܝܐ. ܝܥܢܝ بالضبط ܐܬܚ ܥܒܕܚ ܚܕ ܦܘܚܡܐ ܒܝܢ ܝܥܝܬ̈ܐ ܝܪ̈ܝܟܐ ܘܝܥܝܬ̈ܐ ܟܪܝܐ. ܟܠ ܝܥܝܬ̈ܐ ܝܪ̈ܝܟܐ ܝܠܗܝ ܡܢܝ̈ܐ، ܟܠ ܝܥܝܬ̈ܐ ܟܪܝܐ ܝܠܗܝ ܠܐ ܡܢܝ̈ܐ. ܘܡܐܟ ܕܝܕܥܚ إنه ܠܝܬ ܠܗܢ ܐܘܪܚܐ ܕܢܒܠܬܐ ܕܗܘܠܐ ܘܬܘܪܣܝܐ ܘܡܝ̈ܐ، ܘܠܝܬ ܠܗܢ طول ܡܐܟ ܝܥܝܬ̈ܐ ܡܢܝ̈ܐ، ܝܥܝܬ̈ܐ ܡܢܝ̈ܐ ܒܘܫ ܐܝܬ ܠܗܢ طول، ܝܥܝܬ̈ܐ ܡܢܝ̈ܐ ܒܘܫ ܐܝܬ ܠܗܢ ܡܚܕܘܪܐ ܕܥܝܫܝ ܒܕܝܗ ܡܢ ܝܥܝܬ̈ܐ ܠܐ ܡܢܝ̈ܐ، وإلى آخره. ܦܠܓܝ ܝܥܝܬ̈ܐ ܡܢܝ̈ܐ ܠܬܪܝܢ ܟܢܘܫܝܬ̈ܐ. ܟܡܐ ܟܢܘܫܝܬ̈ܐ ܐܝܬܠܢ ܕܝܥܝܬ̈ܐ ܡܢܝ̈ܐ؟ ܐܡܝܪܢ ܡܢ ܐܡܪܚ ܡܢܝ̈ܐ، ܝܥܢܝ ܐܝܬܠܗ ܡܢܐ ܕܡܫܢܝܬܐ ܕܡܝ̈ܐ ܘܗܘܠܐ ܬܘܪܣܝܐ. ܦܠܓܝ ܝܥܝܬ̈ܐ ܡܢܝ̈ܐ ܠܬܪܝܢ ܟܢܘܫܝܬ̈ܐ، ܝܠܗ ܝܥܝܬ̈ܐ ܒܪܙܪܥܝܐ ܘܝܥܝܬ̈ܐ ܠܐ ܒܪܙܪܥܝܐ. ܝܥܝܬ̈ܐ ܒܪܙܪܥܝܐ ܚܒܫܝ ܥܠ ܒܪܙܪܥܐ، ܘܝܥܝܬ̈ܐ ܠܐ ܒܪܙܪܥܝܐ ܠܐ ܝܠܗܝ ܚܒܝܫܐ ܥܠ ܒܪܙܪܥܐ. ܒܐܬܚ ܠܝܥܝܬ̈ܐ ܡܢܝ̈ܐ ܠܐ ܒܪܙܪܥܝܐ. ܝܥܝܬ̈ܐ ܡܢܝ̈ܐ ܠܐ ܒܪܙܪܥܝܐ ܣܦܩܝ ܡܢ ܒܪܙܪܥܐ، ܡܐܟ ܕܐܡܝܪܢ ܩܕܡ ܥܕܢܐ، ܐܠܐ ܐܢܝ ܚܠܦ ܐܗܐ ܡܦܪܝ ܒܘܓܐ، ܝܥܢܝ بديل ܕܒܪܙܪܥܐ. ܡܢܕܝ ܝܠܗ ܓܘ ܝܥܝܬ̈ܐ ܡܢܝ̈ܐ ܠܐ ܒܪܙܪܥܝܐ؟ بديل ܕܒܪܙܪܥܐ ܝܠܗ ܒܘܓܐ. ܘܛܦܣܢܝ ܡܢܘ̈ܬܐ ܡܦܪܝܢ̈ܐ ܡܬܙܝܥܢ̈ܐ ܘܚܒܫܝ ܥܠ ܐܪܒܥܐ ܣܗܡ̈ܐ، ܡܕܟܪܚ ܡܢܝܗܝ ܣܗܡܐ ܕܣܪܚܣܝܬܐ. ܟܡܐ ܣܗܡ̈ܐ ܐܝܬܠܢ ܡܢ ܝܥܝܬ̈ܐ ܡܢܝ̈ܐ ܠܐ ܒܪܙܪܥܝܐ؟ ܐܪܒܥܐ ܣܗܡ̈ܐ. ܒܣ ܡܕܟܪܚ ܡܢܝܗܝ ܚܕ ܣܗܡܐ ܒܠܚܘܕ ܕܝܠܗ ܣܗܡܐ ܕܣܪܚܣܝܬܐ. ܡܛܦܣܢܝ ܣܪܚܣܝܬ̈ܐ ܟܢܘܫܬܐ ܙܢܢܝܬܐ ܡܢ ܝܥܝܬ̈ܐ ܡܢܝ̈ܐ ܠܐ ܒܪܙܪܥܝܐ. أغلب ܟܢܘܫܬܐ ܐܘ ܟܢܘܫܬܐ متنوعة ܡܢ ܝܥܝܬ̈ܐ ܡܢܝ̈ܐ ܠܐ ܒܪܙܪܥܝܐ ܝܠܗ ܣܪܚܣ ܝܢ ܣܪܚܣܝܬ̈ܐ. ܘܚܕܟܡܐ ܡܢܝܗܝ ܝܠܗ ܝܥܝܬ̈ܐ ܛܒܝܥ̈ܐ. ܡܬܚܐ ܪܡܘܬܐ ܕܣܪܚܣ ܒܝܢ ܒܘܫ ܒܨܘܪܐ ܡܢ 1 ܣܢܬܝܡܬܪܐ ܘ25 ܡܬܪ̈ܐ، ܝܥܢܝ ܐܢ ܡܠܚܙܚ إنه ܪܡܘܬܝܗܝ أقل ܡܢ 1 ܣܢܬܝܡܬܪܐ ܝܠܗ ܘܗܠ 25 ܡܬܪ̈ܐ. ܣܘܓܐ ܕܣܪܚܣ ܐܝܬܠܗ ܫܩ̈ܐ ܪܘܝ ܬܚܘܬ ܥܦܪܐ ܩܪܐ rhizome. ܣܘܓܐ ܕܣܪܚܣ ܐܝܬܠܗ، أغلبية ܕܣܪܚܣ ܐܝܬܠܗ ܚܕ ܫܩܐ ܝܪܘܐ ܓܘܝܐ ܐܘ ܬܚܘܬ ܥܦܪܐ ܝܢ ܓܘܝܐ ܕܥܦܪܐ، ܦܐܫ ܩܪܝܐ rhizome. ܦܝܫܐ ܡܘܦܠܚܐ rhizome ܪܘܠܝܐ ܠܚܕܟܡܐ ܣܪܚܣܝܬ̈ܐ ܒܐܣܟܡ̈ܐ ܦܪ̈ܝܣܐ، ܐܝܟ ܡܨܥܐ ܠܙܪܥܬܐ ܘܪܘܝܬܐ. ܐܢܐ rhizome ܟܐ ܦܝܫܝ ܡܘܦܠܚܐ ܠܙܪܥܬܐ ܘܪܘܝܬܐ ܕܐܢܐ ܣܪܚܣܝܬ̈ܐ. ܣܪܚܣܝܬ̈ܐ ܐܝܬܠܗ ܛܪ̈ܦܐ ܡܛܝ̈ܐ ܩܪܝ ܛܪ̈ܦܐ ܣܪܚܣܝ̈ܐ، ܘܛܥܢ ܓܒܐ ܬܚܬܝܐ ܠܛܪܦܐ ܨܡܕܐ ܒܘܓܝܐ. ܐܝܐ ܝܗܘܐ ܒܣ ܕܣܗܡܐ ܕܣܪܚܣ. ܒܐܬܚ ܐܠ ܕܝܥܝܬ̈ܐ ܡܢܝ̈ܐ ܒܪܙܪܥܝܐ ܡܢ ܫܡܝܗܝ، ܝܥܢܝ ܐܝܬܠܗ ܒܪܙܪܥܐ، ܝܥܢܝ ܐܝܬܠܗ بذور. ܐܝܬܠܗ ܒܪܙܪܥܐ ܝܢ بذور. ܒܪܝܐ ܪܘܝܬܐ ܕܒܪܙܪܥܐ ܟܕ ܥܘܠܐ ܡܫܪܐ ܒܪܘܝܐ ܗܠ ܕܦܐܫ ܝܥܝܬܐ ܙܥܘܪܬܐ ܩܪܝܐ ܫܬܠܐ. ܝܥܢܝ بداية ܝܗܘܐ ܒܪܙܪܥܐ، بعدين ܥܘܠܐ ܟܐ ܦܐܫ ܪܘܝܐ، ܗܠ ܕܦܝܫܐ ܝܥܝܬܐ ܙܥܘܪܬܐ ܩܪܝܬܐ ܫܬܠܐ. ܐܘܠ ܫܝ ܝܗܘܐ ܒܪܙܪܥܐ، بعدين ܥܘܠܐ، بعدين ܐܘܐ ܥܘܠܐ ܝܪܘܐ ܗܠ ܕܦܐܫ ܝܥܝܬܐ ܙܥܘܪܬܐ ܟܐ ܦܝܫܐ ܩܪܝܬܐ ܫܬܠܐ. ܐܝܬ ܬܪܝ ܟܢܘܫܝܬ̈ܐ ܪ̈ܫܝܐ ܡܢ ܝܥܝܬ̈ܐ ܡܢܝ̈ܐ ܒܪܙܪܥܝܐ، ܐܝܬܠܢ ܬܪܝ ܟܢܘܫܝܬ̈ܐ ܡܢ ܝܥܝܬ̈ܐ ܡܢܝ̈ܐ ܒܪܙܪܥܝܐ. ܡܢܬܒܚ ܝܠܗ ܡܢܕܝ متداخل ܓܘ ܡܢܕܝ، ܝܥܢܝ ܠܐ ܦܗܡܚ ܚܕ ܡܢܕܝ، ܠܐ ܡܨܚ ܦܗܡܚ ܡܢܕܝ ܐܚܪܢܐ. فإذا ܒܐܬܚ ܐܢܝ ܐܕܫܐ ܡܢ ܝܥܝܬ̈ܐ ܡܢܝ̈ܐ. ܐܢܝ ܡܢܝ̈ܐ ܐܝܬܠܢ ܬܪܝ، ܡܢܝ̈ܐ ܒܪܙܪܥܝܐ ܘܠܐ ܒܪܙܪܥܝܐ، ܝܠܗ ܡܢܝ̈ܐ ܒܪܙܪܥܝܐ. ܟܡܐ ܐܕܫ̈ܐ ܡܢ ܒܪܙܪܥܐ ܐܝܬܠܢ؟ ܬܪܝܢ ܐܕܫ̈ܐ ܡܢ ܝܥܝܬ̈ܐ ܡܢܝ̈ܐ ܒܪܙܪܥܝܐ، ܝܠܗ ܡܫܠܚܐ ܕܒܪܙܪܥܐ ܘܡܟܣܝܢܐ ܕܒܪܙܪܥܐ. ܐܝܬܠܢ ܡܫܠܚܐ ܕܒܪܙܪܥܐ ܘܡܟܣܝܢܐ ܕܒܪܙܪܥܐ. ܡܫܠܚܐ ܕܒܪܙܪܥܐ ܡܦܪܝ ܒܪܙܪܥܐ ܥܝܕܝܐ، أكيد موجود ܝܠܗ ܐܢܐ ܒܪܙܪܥܐ ܥܝܕܝܐ، أكيد موجود ܝܠܗ دائما ܓܘ ܟܠ ܝܥܝܬ̈ܐ. ܐܠܐ ܡܟܣܝܬ̈ܐ ܕܒܪܙܪܥܐ ܕܡܦܪܝ ܒܪܙܪܥܐ ܓܘ ܦܐܪ̈ܐ ܢܛܪ̈ܢܐ ܡܫܡܗ̈ܐ ܒܫܡܐ ܕܝܥܝܬ̈ܐ ܗܒܘܝܐ. ܡܫܠܚܐ ܕܒܪܙܪܥܐ، ܒܪܙܪܥܐ ܝܠܗ موجود ܓܘ ܥܦܪܐ. ܘܡܟܣܝܬܐ ܕܒܪܙܪܥܐ، ܡܟܣܝܢܐ ܕܒܪܙܪܥܐ، ܒܪܙܪܥܐ ܝܠܗ موجود ܓܘ ܦܐܪܐ. ܓܘ ܦܐܪܐ ܗܢ ܝܗܘܐ ܒܪܙܪܥܐ. ܒܐܬܚ ܐܠ ܕܣܗܡܐ ܕܚܪܝܛܝܬ̈ܐ ܕܝܠܗ ܚܕ ܣܗܡܐ ܐܚܪܢܐ ܡܢ ܝܥܝܬ̈ܐ ܡܢܝ̈ܐ ܒܪܙܪܥܝܐ. ܚܒܫ ܣܗܡܐ ܕܚܪܝܛܝܬ̈ܐ ܥܠ ܨܢܘܒܪ، ܐܝܠܢܐ ܕܨܢܘܒܪ ܟܠܢ ܝܕܥܚ ܠܗ، ܐܝܠܢܐ ܕܨܢܘܒܪ ܟܠܢ ܝܕܥܚ ܟܡܐ ܝܠܗ ܝܪܝܟܐ ܘܟܡܐ ܝܠܗ ܬܙܐ، ܘܡܢܝܗܝ ܐܝܠܢܐ ܕܨܢܘܒܪ ܘܐܪܙܐ ܝܠܗ ܡܫܠܚܐ ܕܒܪܙܪܥܐ. ܡܐ ܛܘܠܐ ܐܢܐ ܐܝܠܢ̈ܐ؟ ܝܠܗ ܡܫܠܚܐ ܕܒܪܙܪܥܐ. ܝܥܢܝ ܐܢ ܡܝܬܚ ܛܘܦܣܐ ܥܠ ܐܝܠܢܐ ܡܫܠܚܐ ܕܒܪܙܪܥܐ ܝܠܗ ܐܝܠܢܐ ܕفراغ، ܝܠܗ ܐܝܠܢܐ ܕܐܪܙܐ، ܐܝܠܢܐ ܕܐܪܙ، ܘܐܝܠܢܐ ܕܨܢܘܒܪ. ܐܝܠܢܐ ܕܐܪܙ ܝܠܗ موجود ܒܪܒܐ ܓܘ لبنان. ܒܐܬܚ ܐܠ ܕܣܗܡܐ ܕܝܥܝܬ̈ܐ ܗܒܘܝܐ. ܣܗܡܐ ܕܝܥܝܬ̈ܐ ܗܒܘܝܐ ܡܢ ܫܡܝܗܝ ܐܝܬܠܗܝ ܗܒܘ̈ܐ ܘܐܢܝ ܢܛܪܝ ܠܒܪܙܪܥܐ ܓܘ ܦܐܪ̈ܝܗܝ. ܫܡܗܝ ܒܗܒܘ̈ܐ ܘܦܐܪ̈ܐ. طبعا ܐܝܬܠܗܝ ܗܒܘ̈ܐ ܘܦܐܪ̈ܐ ܘܡܒܝܥܢܐ، ܝܥܢܝ ܣܗܡܐ ܢܩܒܝܐ ܡܢ ܗܒܘ̈ܐ ܚܒܫ ܥܠ ܒܥܬܘܢܐ، ܝܥܢܝ ܣܗܡܐ ܢܩܒܝܐ ܕܡܒܝܥܢܐ ܘܣܗܡܐ ܢܩܒܝܐ ܕܝܥܝܬ̈ܐ ܐܝܟܐ ܝܠܗ؟ ܓܘ ܣܗܡܐ ܕܝܥܝܬ̈ܐ ܗܒܘܝܐ. ܣܗܡܐ ܢܩܒܝܐ ܕܝܥܝܬ̈ܐ ܝܠܗ ܓܘ ܗܒܘ̈ܐ. ܐܝܬܠܢ ܝܥܝܬ̈ܐ ܡܪ ܚܕ ܦܠܩܬܐ ܘܡܪ ܬܪܝܢ ܦܠܩܬ̈ܐ. ܝܥܝܬ̈ܐ ܡܪ ܚܕ ܦܠܩܬܐ ܘܡܪ ܬܪܝܢ ܦܠܩܬ̈ܐ. ܦܠܓܝ ܝܥܝܬ̈ܐ ܗܒܘܝܐ ܠܬܪܝܢ ܟܢܘܫܝܬ̈ܐ ܝܠܗܝ ܡܪ ܚܕ ܦܠܩܬܐ ܘܡܪ ܬܪܝܢ ܦܠܩܬ̈ܐ. ܚܙܘ، ܝܥܝܬ̈ܐ ܗܒܘܝܐ ܝܠܗܝ ܝܥܝܬ̈ܐ ܒܪܙܪܥܝܐ، ܝܠܗܝ ܡܟܣܝܐ ܕܒܪܙܪܥܐ، ܣܒܒ ܒܪܙܪܥܝܗܝ ܝܠܗ ܓܘ ܦܐܪ̈ܐ. ܟܡܐ ܟܢܘܫܝܬ̈ܐ ܐܝܬܠܢ؟ ܬܪܝ ܟܢܘܫܝܬ̈ܐ ܡܢܝܗܝ ܝܠܗܝ ܡܪ ܚܕ ܦܠܩܬܐ ܘܡܪ ܬܪܝܢ ܦܠܩܬ̈ܐ. ܚܙܘ ܓܘ رسم ܡܪ ܚܕ ܦܠܩܬܐ ܗܕܟܐ ܝܗܘܝܐ، ܡܪ ܬܪܝܢ ܦܠܩܬ̈ܐ ܬܘܒܠܚܘܕܐ ܡܛܘܝܐ ܗܘܝܐ، ܝܠܗ ܬܪܝ أجزاء، ܝܠܗ ܬܪܝ فلقات. ܙܘ ܡܪ ܚܕ ܦܠܩܬܐ ܚܕ ܐܝܬܐ ܐܟܐ. ܡܪ ܬܪܝܢ ܦܠܩܬ̈ܐ ܝܬܝ ܬܪܝ ܡܚ ܐܘܚܕܕܐ، ܙܘ ܐܘܐ نص ܘܐܘܐ نص، ܬܪܝ ܡܚ ܐܘܚܕܕܐ. ܗܠ ܐܟܐ ܚܠܨܐ ܝܠܗ ܣܗܡܐ ܕ9 1. ܒܐܬܚ ܐܠ ܕܣܗܡܐ ܕ9 2 ܕܝܠܗ ܡܚܟܘܝܐ ܒܣ ܕܟܒܪܬܐ ܘܙܩܘܪ̈ܐ ܝܥܝܬܢܝ̈ܐ. ܘܐܬܚ ܐܠ ܟܘܪ̈ܬܐ ܝܥܝܬܢܝ̈ܐ ܡܝܬ ܕܝܠܢ̈ܐ. ܚܒܫܝ ܟܘܪ̈ܬܐ ܝܥܝܬܢܝ̈ܐ ܡܝܬ ܕܝܠܢ̈ܐ ܥܠ ܬܘܪ̈ܥܬܐ ܩܢܛܪܘܢܝ̈ܐ ܘܦܠܣܬܝܕ̈ܬܐ ܘܓܘܕܐ ܟܘܪܬܢܝܐ ܚܠܝܡܐ ܟܪܚ ܒܚܠܒܐ ܟܘܪܬܢܝܐ. أكيد ܐܚܢܝ ܝܕܥܚ ܟܠ ܝܥܝܬܐ ܐܝܬܠܗ ܓܘܕܐ ܟܘܪܬܢܝܐ ܟܪܚ ܒܚܠܒܐ ܟܘܪܬܢܝܐ. ܐܝܬܠܢ ܬܠܬܐ ܐܕܫ̈ܐ ܕܟܘܪ̈ܬܐ ܝܥܝܬܢܝ̈ܐ ܝܠܗܝ ܦܪܢܟܝܡܝܐ ܘܟܘܠܢܟܝܡܝܐ ܘܣܟܠܪܢܟܝܡܝܐ. ܬܠܬܐ ܐܕܫ̈ܐ ܐܝܬܠܢ ܡܢ ܟܘܪ̈ܬܐ ܝܥܝܬܢܝ̈ܐ ܝܠܗ ܦܪܢܟܝܡܝܐ ܘܟܘܠܢܟܝܡܝܐ ܘܣܟܠܪܢܟܝܡܝܐ. ܒܐܬܚ ܦܪܢܟܝܡܝܐ ܝܠܗ، ܟܘܪ̈ܬܐ ܦܪܢܟܝܡܝ̈ܐ ܝܠܗ ܒܐܣܟܡܐ ܠܐ ܣܕܝܪܐ، ܘܝܠܗ ܡܩܦܣܐ ܕܐܣܟܡܐ، ܡܛܘ ܠܐ ܣܕܝܪܐ، ܠܐ ܝܠܗ مرتب. ܘܝܠܗ ܡܩܦܣܐ ܕܐܣܟܡܐ، ܐܣܟܡܐ ܝܠܗ ܡܩܦܣܐ. ܚܒܫܝ ܥܠ ܬܘܪ̈ܥܬܐ ܩܢܛܪܘܢܝ̈ܐ ܓܘܪ̈ܐ ܘܐܝܬܠܗ ܓܘܕܢ̈ܐ ܟܘܪܬܢܝ̈ܐ ܪܩܝܩ̈ܐ ܘܪ̈ܟܝܟܐ. ܘܝܠܗ ܡܬܕܝܠܢ̈ܐ ܒܫܬܐܣܬܐ ܕܛܦܣܢܬܐ ܘܣܓܝܐ ܡܢܝܗܝ ܒܢܝܢܐ ܒܗܪܝܐ ܩܦܣܝ ܡܝܐ ܘܗܘܠܐ ܬܘܪܣܝܐ. ܐܢܝ ܝܠܗ ܦܪܢܟܝܡܝܐ ܝܠܗ ܐܢܝ. ܡܛܘ ܝܠܗ ܫܟܠܝܗܝ؟ ܝܠܗ ܠܐ ܣܕܝܪܐ، ܝܠܗ ܠܐ مرتب. ܘܝܠܗ ܡܩܦܣܐ ܕܐܣܟܡܐ. ܐܬܪܝ ܝܠܗ ܟܘܠܢܟܝܡܝܐ، ܝܠܗ ܝܘܪܟܝܐ ܕܐܣܟܡܐ، ܐܣܟܡܐ ܠܐ ܡܛܘܟܣܐ، ܝܠܗ ܝܘܪܟܝܐ ܕܐܣܟܡܐ. ܚܙܘ فرق، ܬܡܐ ܝܠܗ ܡܐܟ مربع، ܡܐܟ مستطيل، ܬܡܐ ܝܠܗ ܝܘܪܟܝܐ ܕܐܣܟܡܐ، ܝܠܗ طولاني. فإذا فرق ܝܠܗ ܟܘܠܢܟܝܡܝܐ عن ܦܪܢܟܝܡܝܐ. ܐܠܐ ܓܘܕܢܝܗܝ ܒܘܫ ܚܠܝܡܐ ܡܢ ܓܘܕܢ̈ܐ ܕܟܘܪ̈ܬܐ ܕܦܪܢܟܝܡܝܐ. فإذا ܐܢܝ ܝܠܗ ܒܘܫ ܚܠܝܡܐ ܓܘܕܢ̈ܐ ܕܟܘܠܢܟܝܡܝܐ، ܡܦܪܝ ܐܢܝ ܟܘܪ̈ܬܐ ܣܢܕܬܐ. ܟܘܪ̈ܬܐ ܕܣܟܠܪܢܟܝܡܝܐ ܝܠܗ ܡܛܟܣܐ، ܡܘܙܝܕܐ ܒܓܘܕܢ̈ܐ ܟܘܪܬܢܝ̈ܐ ܚܠܝܡܐ ܘܚܝܠܢ̈ܐ، ܘܝܠܗ ܐܝܟ ܣܟܪܐ ܠܝܥܝܬܐ ܕܡܟܠܝܐ ܪܘܝܬܝܗܝ ܝܘܪܟܐܝܬ. ܝܥܢܝ ܝܠܗ ܚܕ جسر ܛܝܥܝܬܐ، ܐܝܐ ܬܠܬܐ ܕܝܠܗ ܣܟܠܪܢܟܝܡܝܐ، ܚܙܘ ܝܠܗ مرتبة، ܝܠܗ ܣܕܝܪܐ، ܘܡܦܪܝ ܚܕ جسر ܛܝܥܝܬܐ ܩܕ ܡܛܝܐ ܠܚܕ ܣܚܐ ܡܢ ܝܘܪܟܐ، ܩܕ ܡܟܠܐ ܠܗ ܠܝܘܪܟܐ. ܗܝ ܡܦܪܝܐ إطار ܣܢܕܢܐ ܠܝܥܝܬܐ، ܐܝ ܣܢܕܐ ܠܝܥܝܬܐ ܐܝ ܐܕܫܐ ܬܠܬܐ ܕܝܠܗ ܣܟܠܪܢܟܝܡܝܐ. ܒܐܬܚ ܐܠ ܕܙܩܘܪ̈ܐ ܝܥܝܬܢܝ̈ܐ. ܙܩܘܪ̈ܐ ܝܥܝܬܢܝ̈ܐ ܐܝܬܠܢ ܬܠܬܐ ܐܕܫ̈ܐ، ܝܠܗ ܙܩܘܪܐ ܕܦܬܐ ܘܙܩܘܪܐ ܐܣܝܐ ܘܙܩܘܪܐ ܡܢܝܐ. طبعا ܙܩܘܪܐ ܬܠܬܐ ܐܢܝ ܡܬܪܣܝ ܗܕܡ̈ܐ ܪ̈ܫܝܐ ܕܝܥܝܬܐ ܕܝܠܗ ܥܩܪܐ ܘܫܩܐ ܘܛܪܦܐ. فإذا ܐܢ ܐܬܚ ܐܡܪܚ ܥܩܪܐ ܘܫܩܐ ܘܛܪܦܐ ܡܢܝ ܡܬܪܣ ܠܗܝ؟ ܡܬܪܣ ܠܗܝ ܙܩܘܪ̈ܐ ܝܥܝܬܢܝ̈ܐ ܕܝܠܗ ܙܩܘܪܐ ܬܠܬܐ، ܘܙܩܘܪܐ ܕܝܠܗ ܙܩܘܪܐ ܕܦܬܐ ܘܙܩܘܪܐ ܐܣܝܐ ܘܙܩܘܪܐ ܡܢܝܐ. ܐܢܝ ܙܩܘܪܐ ܬܠܬܐ ܕܦܬܐ ܘܐܣܝܐ ܘܡܢܝܐ ܡܬܪܣܝ ܠܢ ܥܩܪܐ ܘܫܩܐ ܘܛܪܦܐ. ܒܐܬܚ ܐܠ ܕܙܩܘܪ̈ܐ ܡܘܠܕܢ̈ܐ. ܙܩܘܪ̈ܐ ܡܘܠܕܢ̈ܐ ܝܠܗ ܦܢܝܬܐ ܕܦܠܓܝ ܓܘܗ ܟܘܪ̈ܬܐ ܒܐܡܝܢܘܬܐ. ܙܩܘܪ̈ܐ ܡܘܠܕܢ̈ܐ ܝܠܗ ܐܝܐ ܦܢܝܬܐ ܕܦܝܫܐ ܦܠܓܬܐ ܕܟܘܪ̈ܬܐ ܓܘܗ ܕܝܗ ܒܐܡܝܢܘܬܐ. ܣܘܓܐ ܕܝܥܝܬܐ ܪܘܝ ܝܘܪܟܐܝܬ ܡܨܥܬ ܙܩܘܪ̈ܐ ܩܪܩܦܬܢܝ̈ܐ. ܝܥܢܝ ܡܠܚܙܚ إنه ܐܚܢܝ نباتات ܕܝܢ ܪܘܝܐ ܕܝܗܝ ܡܛܘ ܝܠܗ، ܝܠܗ ܪܘܝܐ ܕܝܗܝ ܒܐܣܟܡܐ ܥܡܘܕܝܐ، ܝܪܘܝ ܥܡܘܕܐܝܬ ܒܐܘܪܚܐ ܕܡܨܥܬ ܙܩܘܪܐ ܡܘܠܕܢܐ ܩܪܩܦܬܢܝܐ، ܝܪܘܝ ܥܡܘܕܐܝܬ ܡܨܥܬ ܙܩܘܪܐ ܩܪܩܦܬܢܝܐ. ܕܢܦܠ ܥܠ ܓܒܐ ܕܫܩܐ ܘܥܩܪܐ. ܓܘ ܚܕܟܡܐ ܡܪܚܕܐ ܦܠܩܬܐ ܐܝܬ ܙܩܘܪܐ ܡܘܠܕܢܐ ܒܝܢܝܐ ܥܠ ܟܢܐ ܕܛܪܦܐ ܘܫܩܐ. ܐܝܬܠܢ ܬܪܝܢ ܐܕܫ̈ܐ ܡܢ ܙܩܘܪܐ ܡܘܠܕܢܐ ܓܒܝܐ. ܟܡܐ ܐܕܫ̈ܐ ܐܝܬܠܢ ܡܢ ܙܩܘܪܐ ܡܘܠܕܢܐ ܓܒܝܐ؟ ܬܪܝܢ ܐܕܫ̈ܐ، ܝܠܗ ܟܡܒܝܘܡ ܡܢܝܐ ܘܟܡܒܝܘܡ ܦܠܝܢܝܐ. فإذا ܐܝܬܠܢ ܬܪܝܢ ܐܕܫ̈ܐ ܡܢ ܙܩܘܪܐ ܡܢܝܐ ܡܘܠܕܢܐ، ܝܠܗ ܟܡܒܝܘܡ ܡܢܝܐ ܘܟܡܒܝܘܡ ܦܠܝܢܝܐ. ܩܪܐ ܪܘܝܐ ܝܘܪܟܝܐ ܪܘܝܬܐ ܩܕܡܝܬܐ. أول شي ܪܘܝܬܐ ܩܕܡܝܬܐ ܕܝܥܝܬܐ ܝܦܝܫܐ ܪܘܝܐ ܝܘܪܟܝܐ، ܘܦܝܫܐ ܡܨܥܬ ܩܪܩܦܝܬܐ ܡܝܬ ܪܘܝܢܐ ܘܙܩܘܪܐ ܡܘܠܕܢܐ ܒܝܢܝܐ. ܐܠܐ ܪܘܝܬܐ ܕܩܛܪܐ ܩܪܐ ܪܘܝܬܐ ܬܪܝܢܬܐ. ܝܥܢܝ أول شي ܝܥܝܬܐ ܝܪܘܝ ܪܘܝܬܐ ܩܕܡܝܬܐ، بعدين ܐܢ ܗܪ ܙܝܕ ܠܗ طول ܕܝܗ ܝܦܝܫܐ ܪܘܝܬܐ ܬܪܝܢܬܐ. ܘܐܬܚ ܐܠ ܕܣܗܡܐ ܕ9.3 ܕܝܠܗ ܡܚܟܘܝܐ ܒܣ ܕܥܩܪ̈ܐ. ܟܠܢ ܝܕܥܚ ܥܩܪܐ ܝܠܗ ܐܝܟܐ ܝܠܗ؟ ܓܘ ܫܘܪܫܐ ܕنبات، ܝܠܗ أساس ܕنبات، نبات ܡܫܪܐ ܐܘ ܝܥܝܬܐ ܡܫܪܝܐ ܡܢ ܥܩܪܐ. ܬܪܣܝ ܝܥܝܬܐ ܡܢ ܬܠܬܐ ܐܕܫ̈ܐ ܡܢ ܗܕܡ̈ܐ ܝܠܗ ܥܩܪܐ ܘܫܩܐ ܘܛܪܦܐ. ܥܩܪܐ تعريف ܕܝܗ ܝܠܗ ܪܘܟܒܐ ܕܪܘܝ ܥܝܕܐܝܬ ܬܚܘܬ ܫܛܚܐ ܕܐܪܥܐ، ܘܗܘܝ ܣܬܬܐ ܕܝܥܝܬܐ ܓܘ ܥܦܪܐ، ܘܡܝܨܐ ܡܝ̈ܐ ܘܡܠܚܐ، ܡܫܢܝ ܠܗܝ ܐܦ ܩܦܣܝ ܡܝ̈ܐ ܘܡܪܟܒܝ ܗܕܡܝ̈ܐ. ܐܘܐ ܝܠܗ تعريف ܕܥܩܪܐ. ܐܕܫ̈ܐ ܕܥܩܪ̈ܐ ܟܡܐ ܐܝܬܠܢ؟ ܥܕܢܐ ܕܪܘܝܐ ܕܒܪܙܪܥܐ ܡܦܪܥ ܥܩܪܐ ܩܕܡܝܐ، ܘܐܝܡܢ ܕܦܐܫ ܥܩܪܐ ܓܘܪܐ ܡܦܪܥ ܥܩܪܐ ܝܬܝܪܝܐ. ܩܪܐ ܥܩܪܐ ܝܬܝܪܝܐ، ܝܥܢܝ ܐܝܓܗ ܕܒالبداية ܕܡܬܪܣܐ ܝܥܝܬܐ ܝܠܗ ܥܩܪܐ ܩܕܡܝܐ، ܘܐܝܡܢ ܕܦܐܫ ܥܩܪܐ ܓܘܪܐ ܦܐܫ ܩܪܝܐ ܥܩܪܐ ܝܬܝܪܝܐ، ܡܟ ܥܩܪܐ ܕܐܝܠܢ̈ܐ ܝܠܗ ܚܕ ܡܢ ܥܩܪܐ ܝܬܝܪܝܐ، ܡܟ ܕܝܬܘܢ ܚܙܝܐ ܠܗ ܠܐܟܐ ܓܘ ܐܣܟܝܡܐ ܩܕܡܘܟܘܢ. ܚܙܡܘ ܐܕܫ̈ܐ ܕܥܩܪ̈ܐ ܐܝܬܠܢ ܐܠܐ ܒܘܒܝܬ، ܘܐܟܐ ܝܬܘܢ ܚܙܝܐ ܡܛܘܠܐ ܐܘܐ ܐܕܫ̈ܐ ܕܥܩܪ̈ܐ ܕܝܗ، ܝܠܗ ܐܕܫ̈ܐ ܕܥܩܪ̈ܐ مختلف ܘܓܘܪ̈ܐ. ܒܐܬܚ ܐܠ ܬܪܘܟܒܐ ܕܥܩܪ̈ܐ. ܩܪܩܦܬܐ ܕܥܩܪܐ ܡܟܘܣܝܬܐ ܝܠܗ ܒܡܐ ܕܩܪܐ ܣܢܘܪܬܐ ܕܥܩܪܐ. ܩܪܩܦܬܐ ܕܥܩܪܐ ܝܠܗ ܡܟܘܣܝܬܐ ܒܚܕ ܡܢܕܝ ܫܡܐ ܕܝܗ ܣܢܘܪܬܐ ܕܥܩܪܐ. ܣܢܘܪܬܐ ܝܥܢܝ ܡܢܝ؟ ܝܥܢܝ ܚܕ ܗܕܡܐ ܝܠܗ ܡܟ ܫܦܩܐ ܦܐܫ، ܐܘܐ ܗܕܡܐ ܡܟܣܐ ܠܗ ܬܐ ܥܩܪܐ. ܡܟܣܝܐ ܩܪܩܦܬܐ ܪܘܝܢܬܐ، ܘܫܒܩܐ ܠܥܩܪܐ ܒܦܝܬܬܐ ܕܥܦܪܐ ܒܦܫܝܛܘܬܐ ܒܘܫ ܓܘܪܬܐ. ܐܝܐ ܣܢܘܪܬܐ، ܐܝܐ ܫܦܩܐ، ܫܒܩܐ ܠܗ ܠܥܩܪܐ ܕܡܛܐ ܐܘ ܕܥܒܪ ܓܘ ܐܪܥܐ، ܐܘ ܕܡܫܢܐ ܡܢܕܝܢ̈ܐ ܒܣܢܝܘܬܐ. ܐܝܬܠܢ ܪܘܝܬܐ ܩܕܡܝܬܐ ܠܥܩܪܐ. ܪܘܝܬܐ ܩܕܡܝܬܐ ܠܥܩܪܐ. ܪܘܝ ܥܩܪܐ ܝܘܪܟܐܝܬ ܒܐܘܪܚܐ ܕܦܘܠܓܐ ܟܘܪܬܢܝܐ. طبعا ܡܘܕܝ ܪܘܝ ܥܩܪܐ؟ ܒܐܣܟܡܐ ܝܘܪܟܝܐ، ܒܐܘܪܚܐ ܕܦܘܠܓܐ ܟܘܪܬܢܝܐ، ܟܐ ܦܝܫܐ ܦܘܠܓܬܐ ܟܘܪܬܐ ܘܪܘܝ ܥܩܪܐ. ܐܝܬܠܢ ܪܘܝܬܐ ܬܪܝܢܬܐ ܠܥܩܪܐ. ܐܚܢܝ ܐܡܝܪܢ ܐܝܬܠܢ ܬܪܝ ܪܘܝܬ̈ܐ، ܩܕܡܝܬܐ ܘܬܪܝܢܬܐ ܠܥܩܪܐ. ܪܘܝܬܐ ܩܕܡܝܬܐ ܝܠܗ ܡܬܪܣܬܐ ܕܥܩܪܐ، ܘܪܘܝܬܐ ܬܪܝܢܬܐ ܝܠܗ بعدين ܒܬܪ ܡܐ ܡܬܪܣ ܥܩܪܐ ܟܐ ܦܝܫܐ ܪܘܝܬܐ ܬܪܝܢܬܐ. ܐܝܬܠܢ ܪܘܝܬܐ ܬܪܝܢܬܐ ܣܘܓܐܝܬ ܡܐ ܕܓܕܫ ܓܘ ܥܩܪܐ ܠܝܥܝܬܐ ܡܪ ܬܪܝܢ ܦܠܩܬ̈ܐ ܘܡܫܠܚܐ ܕܒܪܙܪܥܐ، ܝܠܗ ܪܘܝܐ ܬܪܝܢܐ. ܝܠܗ ܪܘܝܐ ܬܪܝܢܐ ܒܬܪ ܪܘܝܐ ܩܕܡܝܐ ܕܥܩܪܐ. ܬܡܐ ܐܝܬܠܢ ܫܬܐ ܕܥܩܪܐ ܝܢ ܦܘܠܚܢܐ ܕܥܩܪܐ. ܩܝܡܝ ܥܩܪܐ ܠܓܒܐ ܕܣܬܬܝ ܕܝܥܝܬܐ ܓܘ ܥܦܪܐ ܬܪܝܢ ܫܬܬ̈ܐ ܩܕܡܝ̈ܐ ܐܚܪ̈ܢܐ، ܟܕ ܡܝܨܝ ܡܝ̈ܐ ܘܐܕܫ̈ܐ ܐܚܪ̈ܢܐ ܡܢ ܡܠܚܐ ܡܕܝܒܐ ܓܘ ܥܦܪܐ. ܝܥܢܝ ܐܢ ܐܬܚ ܦܘܠܚܢܐ ܕܥܩܪܐ ܝܢ ܫܘܠܐ ܕܥܩܪܐ ܡܢܕܝ ܝܠܗ؟ ܣܬܬܐ ܕܝܥܝܬܐ ܡܢܕܝ ܩܕܡܝܐ، ܡܢܕܝ ܬܪܝ ܝܠܗ ܡܝܨܬܐ ܕܡܝ̈ܐ ܘܡܠܘܐܐ ܗܕܡܝܐ ܘܡܠܚܐ ܓܘ ܥܦܪܐ. ܘܦܝܫܠܗ ܦܘܠܓܐ ܡܠܚܐ ܘܚܦܪܐ ܕܣܢܩ ܥܠܝܗܝ ܝܥܝܬܐ ܠܬܪܝܢ ܟܢܘܫܝܬ̈ܐ. ܐܝܬܠܢ ܡܠܚܐ ܘܚܦܪܐ ܕܣܢܩܐ ܥܠܝܗܝ ܝܥܝܬܐ ܝܠܗ ܦܠܝܓܐ ܠܬܪܝܢ ܟܢܘܫܝܬ̈ܐ. ܡܢܕܝ ܝܠܗ؟ ܝܠܗ ܡܠܚܐ ܒܥܝܐ ܒܟܡܝܘܬܐ ܓܘܪܬܐ ܘܡܠܚܐ ܒܥܝܐ ܒܟܡܝܘܬܐ ܙܥܘܪܬܐ. ܐܢܐ ܝܠܗ ܬܪܝܢ ܐܕܫ̈ܐ ܕܡܠܚܐ ܕܝܠܗ ܣܢܝܩܬܐ ܐܠܝܗܝ ܝܥܝܬܐ بشكل عام. ܒܐܬܚ ܐܠ ܫܩܐ. ܒܬܪ ܡܐ ܫܩܠܢ ܥܩܪܐ ܕܝܥܝܬܐ ܒܫܩܠܚ ܫܩܐ ܕܝܥܝܬܐ. ܝܠܗ ܫܬܐ ܕܡܝܨܬܐ ܘܣܬܬܐ ܕܝܥܝܬܐ. ܫܩܐ طبعا ܡܣܬܬ ܠܗ ܝܥܝܬܐ، وبنفس الوقت ܟܐ ܡܝܨ ܡܠܘܐܐ ܗܕܡܝܐ ܘܟܐ ܡܝܨ ܡܝ̈ܐ ܘܬܘܪܣܝܐ، ܘܟܐ ܢܩܠ ܠܗ ܡܢ ܥܩܪܐ ܠܣܗܡܐ ܐܚܪܢܐ ܕܝܥܝܬܐ، ܐܝܟ ܗܒܒܐ ܘܐܝܟ ܛܪܦܐ. ܘܫܩܐ ܟܡܐ ܕܗܘܐ ܐܣܟܝܡܐ ܘܥܓܪܐ، ܥܒܕ ܟܪܐ ܓܘ ܡܘܒܠܢܘܬܐ ܕܗܘܠܐ ܘܩܦܣܬܐ. ܟܡܐ ܕܗܘܐ ܐܣܟܝܡܐ ܕܝܗ، ܟܡܐ ܕܗܘܐ حجم ܕܝܗ ܓܘܪܐ ܝܢ ܙܥܘܪܐ، ܐܝܬܠܗ ܐܢܢܩܝܘܬܐ ܪܒܐ ܓܘ ܢܩܠܬܐ ܘܡܘܒܠܢܘܬܐ ܕܗܘܠܐ ܘܓܘ ܩܦܣܬܝܗܝ. ܐܕܫ̈ܐ ܕܫܩܐ ܐܝܬܠܢ ܪܒܐ ܐܕܫ̈ܐ ܕܫܩܐ، ܪܒܐ ܐܕܫ̈ܐ ܕܫܩܐ ܐܝܬܠܢ، متنوع. ܐܝܬܠܢ ܪܘܟܒܐ ܕܫܩܐ. ܫܩܐ ܝܠܗ ܐܝܟ ܥܩܪܐ ܪܘܝܐ ܘܙܝܕ ܩܛܪܝܗܝ ܘܪܘܝܚܘܬܝܗܝ، ܘܐܗܐ ܒܥܒܕܐ ܙܩܘܪܐ ܡܘܠܕܢܐ ܓܒܝܐ. فإذن ܡܢܝ ܫܒܩ ܠܗ ܫܩܐ ܕܪܘܝܐ؟ ܙܩܘܪܐ ܡܘܠܕܢܐ ܓܒܝܐ ܫܒܩ ܠܗ ܫܩܐ ܕܪܘܝܐ ܘܦܐܫ ܓܘܪܐ. ܐܝܬܠܢ ܫܩܐ ܦܐܫ ܦܠܝܓܐ ܠܩܛܥܐ ܡܫܘܡܗܐ ܐܘܪܚܝܬܐ. ܫܩܐ ܟܐ ܦܐܫ ܦܠܝܓܐ ܠܚܕ ܩܛܥܐ ܡܫܘܡܗܐ ܐܘܪܚܝܬܐ. ܓܒ ܟܠ ܣܘܦܐ ܡܢ ܐܘܪܚܝܬܐ ܐܝܬ ܩܛܪܐ، ܘܟܠ ܩܛܪܐ ܛܥܢ ܗܠܩܐ ܓܒܝܐ. ܟܠ ܗܠܩܐ ܐܝܬܠܗ ܡܨܝܬܐ ܠܪܘܝܬܐ ܠܡܬܪܣܬܐ ܕܫܩܐ ܛܥܢ ܗܠܩܐ. ܗܠܩܐ ܡܢܕܝ ܝܠܗ؟ ܗܠܩܐ ܝܠܗ ܒܘܪܥܡ ܝܢ براعم ܕܝܥܝܬܐ. ܪܘܝܬܐ ܩܕܡܝܬܐ ܠܫܩܐ، ܫܬܐ ܪܫܝܬܐ ܕܫܩܐ ܝܠܗ ܢܛܪܬܐ ܕܝܥܝܬܐ ܘܒܘܨܪܐ ܕܡܛܠܩܬܐ ܕܡܝ̈ܐ ܓܘ ܡܨܥܐ ܒܪܝܐ ܘܐܡܝܢܘܬܐ ܓܘ ܬܘܚܠܦܐ ܕܗܘܦܐ ܥܒܪ ܚܪܘܪܐ. ܝܥܢܝ ܐܘܐ ܫܩܐ ܟܐ ܢܩܠ ܠܗ ܡܝ̈ܐ، ܟܐ ܢܩܠ ܠܗ ܬܘܪܣܝܐ، ܟܐ ܢܩܠ ܠܗ ܗܘܠܐ ܬܘܪܣܝܝܐ ܡܢ ܥܩܪܐ ܛܪ̈ܦܐ ܘܠܚܪܘܪ̈ܐ ܕܐܝܬܢ ܓܘ ܛܪ̈ܦܐ. رسم ܕܐܘܐ، ܐܘܐ رسم ܐܘ ܐܣܟܡܐ ܕ9:45 ܝܠܗ ܪܒܐ مهم، ܝܠܗ ܪܒܐ ܐܢܢܩܝܐ، لازم ܝܕܥܝܬܘܢ ܠܗ. ܒܐܬܚ ܐܠ ܪܘܝܬܐ ܬܪܝܢܬܐ ܕܫܩܐ. ܪܘܝܬܐ ܬܪܝܢܬܐ ܕܫܩܐ. ܡܦܪܐ ܟܡܒܝܘ ܡܢܝܐ ܙܩܘܪܐ ܩܝܣܝܐ ܬܪܝܢܐ ܠܓܘܝܐ ܘܙܩܘܪܐ ܟܘܬܝܢܝܐ ܬܪܝܢܐ ܠܒܪܝܐ. ܟܡܒܝܘ ܡܢܝܐ ܟܐ ܡܦܪܐ ܙܩܘܪܐ ܩܝܣܝܐ، ܙܩܘܪܐ ܟܘܬܝܢܝܐ ܬܪܝܢܐ ܠܒܪܝܐ ܘܙܩܘܪܐ ܩܝܣܝܐ ܬܪܝܢܐ، ܩܝܣܝܐ ܝܠܗ ܠܓܘܝܐ. ܝܥܢܝ ܙܩܘܪܐ ܩܝܣܝܐ ܗܘܐ ܠܓܘܝܐ ܘܙܩܘܪܐ ܟܘܬܝܢܝܐ ܗܘܐ ܠܒܪܝܐ. ܡܢܝ ܡܦܪܐ ܠܗ؟ ܡܦܪܐ ܠܗ ܟܡܒܝܘ ܡܢܝܐ. طبعا ܠܐܟܐ ܐܝܠܢ̈ܐ ܓܘܪ̈ܐ، ܡܐܟ ܐܝܬܠܢ مثال، ܐܝܠܢ̈ܐ ܓܘܪ̈ܐ، ܡܘܕܝ ܒܝܕܥܚ ܠܗ ܥܘܡܪܝܗܢ؟ ܒܝܕܥܚ ܠܗ ܥܘܡܪܝܗܢ ܡܢ ܚܠܩܝ̈ܬܐ ܕܐܝܬܢ ܓܘ ܟܠ ܩܝܣܐ ܕܐܝܠܢܐ. ܬܡܐ ܪܒܐ واضح ܝܠܗ، ܡܐܫܪܚ ܠܗ ܚܠܩܬܐ ܫܢܬܝܬܐ، ܣܒܒ ܠܐ ܬܪܣ ܓܘ ܫܢܬܐ ܫܒܘܩ ܡܢ ܚܕ ܚܠܩܬܐ. ܡܨܬ ܚܫܒܢܬ ܕܥܘܡܪܐ ܕܫܩܐ ܡܢܝܢܐ ܕܚܠܩܝ̈ܬܐ ܫܢܬܐܝܬ. ܝܥܢܝ ܐܢ ܩܝܣܚ ܫܩܐ ܕܚܕ ܐܝܠܢܐ ܐܘ ܐܢ ܩܛܥܚ ܫܩܐ ܕܚܕ ܐܝܠܢܐ، ܡܨܚ ܡܢܚ دوائر ܕܝܠܗ ܓܘ ܕܐܘܐ ܫܩܐ، ܐܢܝ دوائر ܝܠܗ ܡܬܘܪܣܐ، ܟܠ ܫܢܬܐ ܟܐ ܡܬܪܣܐ ܚܕ دائرة ܓܘ ܕܐܘܐ ܫܩܐ. ܟܠ ܫܢܬܐ ܟܐ ܦܝܫܐ ܡܬܘܪܣܬܐ ܚܕ دائرة ܓܘ ܕܐܘܐ ܫܩܐ. ܒܐܬܚ ܐܠ ܫܬܐܬܐ ܕܫܩܐ ܐܘ ܫܘܠܢ̈ܐ ܕܫܩܐ ܡܢܕܝ ܝܠܗ، ܝܕܥܚ إنه ܫܘܠܢ̈ܐ ܕܫܩܐ ܟܐ ܢܩܠܝ ܡܝ̈ܐ ܘܟܐ ܢܩܠܝ ܗܘܠܐ ܬܪܣܝܐ ܘܛܥܢܝ ܛܪ̈ܦܐ ܘܦܝܫܝ ܡܫܘܢܝܐ ܫܟܪܝܬܐ، ܝܥܢܝ ܟܠ ܡܢܕܝ ܕܐܝܬܠܗ نقل ܟܐ ܦܐܫ ܓܘ ܫܩܐ، ܟܠ ܡܢܕܝ ܕܐܝܬܠܗ ܡܘܒܠܢܘܬܐ ܝܢ نقل ܟܐ ܦܐܫ ܓܘ ܫܩܐ. ܘܥܕܢܐ ܕܥܒܪܬܐ ܕܫܟܪܝܬܐ ܠܩܢܝܐ ܥܪܒܠܝܐ ܒܪܝܐ ܡܘܒܠܢܘܬܐ ܕܡܝ̈ܐ ܒܐܘܪܚܐ ܕܐܣܡܘܙܝܐ، أكيد ܒܪܝܐ ܐܘܪܚܐ ܕܐܣܡܘܙܝܐ، ܟܐ ܡܝܨܝ ܡܝ̈ܐ ܡܢ ܥܩܪܐ ܘܟܐ ܡܫܢܝ ܠܗ ܠܛܪ̈ܦܐ ܘܗܒܒ̈ܐ ܕܝܥܝܬܐ. ܒܐܬܚ ܐܠ ܡܘܒܠܢܘܬܐ ܕܡܝ̈ܐ ܓܘ ܫܩܐ. ܒܪܝܐ ܡܘܒܠܬܐ ܕܡܝ̈ܐ ܘܡܠܚܐ ܥܒܪ ܙܩܘܪܐ ܩܝܣܝܐ ܓܘ ܫܩܐ، أكيد ܟܐ ܦܝܫܐ إنه ܚܫܬܐ ܙܩܘܪܐ ܐܘ ܫܘܢܝܬܐ ܡܝ̈ܐ ܒܐܣܟܡܐ ܥܡܘܕܝܐ، أكيد، لأنه ܐܚܢܢ ܐܝܬܠܢ ܝܥܝܬܐ ܝܠܗ ܒܐܣܟܡܐ ܥܡܘܕܝܐ، ܟܐ ܡܫܢܝ ܡܝ̈ܐ ܡܢ ܥܩܪܐ ܩܕ ܡܫܢܝ ܠܗܒܒ̈ܐ ܘܡܫܢܝ ܠܛܪ̈ܦܐ. ܩܦܙܬܐ ܕܡܝ̈ܐ ܘܗܘܠܐ ܬܪܣܝܐ، أكيد ܐܝܬܠܗ ܚܕ ܡܝܙܐ ܐܚܪܢܐ ܫܩܐ ܟܐ ܩܐܡ ܒܚܙܢܐ ܕܡܝ̈ܐ، ܡܐܟ مثال ܐܝܬܠܢ، ܐܫܪܚ ܠܗ ܠܐܟܐ ܫܩܐ ܕܝܥܝܬܐ ܣܒܪܝܬܐ، ܝܠܗ ܕܝܠܢܝܬܐ ܒܩܦܙܬܐ ܕܡܝ̈ܐ، ܘܫܩܐ ܕܩܢܝܐ ܕܫܟܪ ܩܦܙ ܟܡܝܘܬܐ ܓܘܪܐ ܡܢ سكروز ܘܦܬܬ̈ܐ ܩܦܙܝ ܢܫܐ. ܐܟܐ ܐܝܬܠܢ ܚܕܟܡܐ ܫܩ̈ܐ ܟܐ ܩܦܙܝ ܠܢ ܡܠܘܐܐ ܗܕܡܝܐ، ܡܐܟ ܡܢܝ؟ ܡܐܟ ܨܒܪ ܟܐ ܩܦܙ ܡܝ̈ܐ، ܨܒܪ ܟܐ ܚܙܢ ܡܝ̈ܐ، قصب السكر ܟܐ ܩܦܙ ܟܡܝܘܬܐ ܓܘܪܬܐ ܡܢ سكروز، ܘܕܟܐ ܡܦܠܚܚ ܠܗ ܓܘ ܬܘܪܣܝܐ، ܘܦܘܬܝܬܐ ܘܦܬܬ̈ܐ ܟܐ ܩܦܙܝ ܢܫܐ. ܒܐܬܚ ܣܗܡܐ ܐܚܪܝܐ ܡܢ ܦܣܘܩܐ ܕ9 ܕܝܠܗ ܡܚܟܘܝܐ ܒܣ ܕܛܪ̈ܦܐ. ܛܪ̈ܦܐ طبعا ܡܢܕܝ ܝܠܗ ܠܩܛܥܐ ܕܒܗܪܐ ܠܒܢܝܢܐ ܒܗܪܝܐ. ܓܘ ܛܪ̈ܦܐ ܟܐ ܒܪܐ ܠܩܛܥܐ ܕܒܗܪܐ ܠܒܢܝܢܐ ܒܗܪܝܐ، ܘܛܪ̈ܦܐ ܐܝܟ ܥܩܪ̈ܐ ܘܫܩ̈ܐ ܙܢܢܝ̈ܐ ܝܠܗ، ܐܠܐ ܙܢܢܝܘܬܐ ܡܬܪܣܐ ܡܟܝܢܢܬܐ ܥܡ ܐܝܟܢܝܘܬܐ ܕܟܪܘܟܝܐ ܡܚܕܘܪܝܐ. ܝܥܢܝ ܩܝ ܗܘܝ ܙܢܢܝ̈ܐ؟ ܩܕ ܡܟܝܢܢܝ، ܩܕ ܡܟܝܦܝ ܡܢ ܡܚܕܘܪܐ ܒܪܝܐ. طبعا ܐܝܬܠܢ ܐܕܫ̈ܐ ܕܛܪ̈ܦܐ، ܛܪ̈ܦܐ ܝܠܗ ܪܒܐ ܐܕܫ̈ܐ، ܘܣܘܓܐܝܬ ܡܕ ܗܘܝ ܡܫܘܚܠܦܐ ܛܪ̈ܦܐ، ܡܐܟ ܕܚܙܚ ܓܘ ܐܣܟܡܐ ܠܐܟܐ ܕܐܝܬܠܢ، ܐܝܬܠܢ ܐܣܟܡܐ ܕܛܪ̈ܦܐ، ܐܝܬܠܢ ܐܘ ܩܕܡܝܐ ܝܠܗ ܛܪܦܐ ܣܠܘܩܐ، ܐܘ ܩܕܡܝܐ ܛܪܦܐ ܝܠܗ ܛܪܦܐ ܣܠܘܩܐ، ܡܐܟ ܓܘ ܐܣܟܡܐ ܕܐܝܬܠܢ ܛܪ̈ܦܐ ܣܠܘܩܐ ܡܐܝ ܥܒܕܝ؟ ܝܠܗ ܡܐܟ متسلقات، ܕܟܐ ܐܣܩܝ ܓܘ ܝܥܝܬܐ. ܐܬܚ ܕܝܪܚ ܐܠ ܛܪ̈ܦܐ. ܛܪ̈ܦܐ ܣܠܘܩܐ ܝܠܗ ܡܐܟ متسلقات ܕܟܐ ܐܣܩܝ ܓܘ ܝܥܝܬܐ، ܘܛܪ̈ܦܐ ܐܚܪ̈ܢܐ ܝܠܗ ܛܪ̈ܦܐ ܕܟܐ ܕܒܩܝ حشرات، ܝܥܢܝ ܕܒܩܝ ܪܚܫܐ، ܗܠܐ ܠܐܟܐ ܡܐܟ ܕܝܘܚ ܚܙܝܐ ܝܠܗ ܓܘ ܣܗܡܐ ܕ2. ܣܗܡܐ ܕ3 ܝܠܗ ܛܪ̈ܦܐ ܕܟܐ ܚܒܫܝ ܥܠ ܟܘܒܐ، ܥܠ ܟܬܘ̈ܐ. ܐܢܐ ܟܬܘ̈ܐ ܠܐ ܫܒܩܝ ܚܝܘܬܐ ܡܢ ܩܪܒܬܐ ܐܠܝܗܢ، ܡܢ ܛܪܬܝܗܢ ܡܢ ܚܝܘܬܐ. فإذن ܐܘܐ ܝܠܗ ܐܕܫܐ ܕܛܪ̈ܦܐ، ܩܐ ܝܠܗ متنوع؟ لأنه ܐܡܝܪܢ ܟܠ تنوع ܕܝܗ ܟܐ ܡܚܡܐ ܠܗ ܡܢ ܐܕܫܐ معين ܡܢ ܚܝܘܬܐ ܝܢ ܟܐ ܫܒܩ ܠܗ ܩܕ ܗܘܐ فعال. ܫܬܐܣܬܐ ܕܛܪ̈ܦܐ ܝܠܗ ܫܘܦܐ ܐܣܝܐ ܠعملية ܕܒܢܝܢܐ ܒܗܪܝܐ، ܩܡ ܕܟܝܪܚ ܠܗ ܩܕܡ ܥܕܢܐ، ܛܪ̈ܦܐ ܝܠܗ ܚܕ ܫܘܝܐ ܐܣܝܐ ܠعملية ܕܒܢܝܢܐ ܒܗܪܝܐ، ܟܕ ܒܢܝܢܐ ܒܗܪܝܐ ܟܐ ܒܪܐ ܓܘ ܛܪ̈ܦܐ. ܒܢܝܢܐ ܒܗܪܝܐ ܟܐ ܒܪܐ ܓܘ ܛܪ̈ܦܐ، وأكيد ܟܐ ܠܩܛܝ ܬܘܩܒܐ ܒܗܪܝܐ ܘܬܪܝܢ ܐܘܟܣܝܕ ܕܟܪܒܘܢ ܘܡܝܐ، ܘܡܬܪܣܬܐ ܕܫܟܪܝܬܐ ܘܒܢܝܢܐ ܕܚܡܨ̈ܐ ܐܡܝܢܝ̈ܐ ܘܡܫܚ̈ܐ. طبعا ܐܟܐ ܐܝܬܠܢ ܦܬܚܬܐ ܘܚܠܩܬܐ ܕܚܪܘܪ̈ܐ. ܚܪܘܪ̈ܐ ܡܢܕܝ ܝܠܗ؟ ܝܠܗ ܐܢܝ ܕܝܠܗ موجودين ܓܘ ܝܥܝܬܐ. ܐܢܝ ܚܪܘܪ̈ܐ ܟܐ ܢܒܠܝ ܡܝܐ عن طريق ܡܦܠܛܬܐ ܕܡܝܐ ܡܢ ܛܪܦܐ ܕܝܥܝܬܐ، ܘنفس الوقت ܟܐ ܚܙܢܝ ܡܝܐ ܓܘ ܛܪܦܐ ܕܝܥܝܬܐ. ܐܝܬܠܢ ܚܪܘܪ̈ܐ ܟܐ ܦܬܚܝ ܘܕܘܪܝ، ܟܐ ܦܬܚܝ ܒܝܘܡܐ ܘܕܘܪܝ ܒܠܝܠܐ، ܘܫܠܛܢܝ ܓܘ ܡܥܢܝܘܬܐ ܕܦܬܚܬܐ ܕܚܪܘܪ̈ܐ ܘܕܘܪܬܝܗܝ، ܟܡܝܘܬܐ ܕܡܝܐ ܕܐܝܬ ܓܘ ܟܘܪܬܐ ܢܛܘܪ̈ܐ. ܟܡܐ ܕܐܝܬܠܢ ܡܝܐ ܓܘ ܟܘܪܬܐ ܢܛܘܪ̈ܐ، ܗܕܟ ܫܠܛܢܚ ܓܘ ܦܬܚܬܐ ܘܕܘܪܬܐ ܕܚܪܘܪ̈ܐ. ܐܝܡܢ ܟܐ ܦܝܫܝ ܦܬܝܚܐ ܚܪܘܪ̈ܐ؟ ܟܐ ܦܝܫܝ ܦܬܝܚܐ ܚܪܘܪ̈ܐ ܒܝܘܡܐ ܘܕܘܪܝ ܒܠܝܠܐ. ܐܘܐ ܝܗܘܐ ܦܣܘܩܐ ܕܬܫܥܐ، ܚܘܬܡܐ ܕܦܣܘܩܐ ܕܬܫܥܐ، ܕܝܗܘܐ ܡܚܟܘܝܐ ܠܢ ܒܣ ܕܝܥܝܬܐ بشكل عام، ܒܣ ܕܥܩܪ̈ܐ ܘܫܩ̈ܐ ܘܛܪ̈ܦܐ.